มิงลาซองนี่ลิงแน่ขาใจอันย้ายจะว่าบ่เนาะกว่ามิงลาซองเวดดิ้ง industry มาเลิกดาบุญยาเอาซะเลยถ้าเป็นแม่กูเนี่ยไอ้ขันษาหมู่อลุ้มมาแท้ตัวเองโหลไม่อยากเอาโนจ้าเอาโนลงนี่อลุ้มกับอนุปัญญาลุ้มซะเลยอลุปัญญาลุ้มกับกูเนี่ยไอ้ไสแท้มาผิดบ่นี่ล่ะอยู่ไอ้แท้โหแท้เลยรู้สิกูลิงเนี่ยตรุตะมีดีกูเนี่ย emotion ในใจผิดตัวอะไรมาทีนี้ขันษาเลยอ่ะเหรอลิกูเนี่ยไอ้เสียสินเนี่ยตินเสียมีเสียจ้าเสียริโอคารวาทาบี ก็เลยป่วยลีบาฮะแต่ที่ไม่แก้ปัญญาเช่นนี้ก็รับบาฮะที่แค่นั้นเลยโอ้ยยังให้ปีที่พี่อาบาร์เลยก็เลยจะเช่นใจแต่ที่มาสุดเลยก็แท้สิเนียเต็มเสียมีเสียจ้าเสียริโอเด็กเกลือเล่าเล่าสมบูรณ์ชิคกี้พายด้วยกูยังให้โอ้ได้ไม่ตีวันตาปีที่พี่อาบาร์เลยฮะป้าหาชีบาร์เลยก็รอแค่เสียเล่าเสียไม่แก้มงกุชีบาร์เลยโอเคทุกที่เสียเราไม่แก้ดีสมานเนี่ยมาฮะเสียริเนี่ยเป็นตลาดเนาะเสียริ จะใช้ไม่ไม่ดูได้โควิดออกกว่ากูอ่ะกูเล่นเนี่ยขาใจเลยเสียดีใจอยู่แต่ถ้าเทพเจ้าเนาะเล่นบ่าเล่นไปบ่าเลยถ้ามาถ้าเข้าเรื่องตรงว่าเจ้าต้องเจ้าบ่เนาะสมมติว่าแกเลยลุยเลยสิบ่าเลยบ่เนาะไอ้เราเลยตัวเสียงมันก็พี่อาบ่าเลยอารมณ์ว่าเลยจะบลูคอมเลยโมบิโอมีอาบ่เนาะกูเดียวเทพเจ้ามาเข้าจออกงงจะกระพาร้องเจ็ดตัวกู โอ้บลูคอมเลยพยายามจะเอาลงเนี่ยเพราะไอ้ใช่ไหมฮะชีบาร์เลยด้วยเลยไอ้ลุยเลยติดดินเลยด้วยอ่ะตัวแล้วเอาเจ้าลังคุยอะไรลุยเลยใช่ไหมฮะเขาเดินลุกเฉยๆอะคุณลามีนักเสียเนี่ยมาช่วยทุ่มมีมวยนี่ไปได้กูลุยเอาไหมมีตาสูรู้ไหมช่วยทุ่มเนี่ยกูเนี่ยเลยโอ้ซาเรียมีตาอะกูเชิงที่อยู่โซ่ใจมีก้าวใจมีบ่เนาะกงซาซาเยียเมาลีช่วยทุ่มเนี่ยกูเนี่ยมีตาสูบ่เนาะตัวอันที่รู้เนี่ยสูเลยบ่มีตาสูรู้ไหมกูเชิ
ါတယ်လူပညာလှူရှာမှုလေးတွေပေါ့လေအသေးကွဲတွေပဲတစ်စီရေးအမြဲတမ်းအသေးကွဲတဲ့ဟာတွေပဲရေးလာတော့အပြောင်းလဲလေးဖြစ်အောင်ပြိတက်ကိုနောက်တစ်မျိုးလေးချပြတာဖြစ်မှာပါမဖြစ်ပါဘူး तू ကကြားတော့ညောက်ဆုံးကအရန်ချစ်ကြတယ်အရန်ကိုတဲ့နေကြတယ်ညောက်ဆုံးကတော့ရှူတင်လိုက်တော့ကောင်းပါတယ်တစိတ်တသေးသားအနေနဲ့လေရှူတင်လိုက်တော့မိသမီးနဲ့အတူတူတွဲပြီးတော့မိကက်ဆရာပါလူတိများပြီးနာမည်ကြီးတာပေါ့နော်အောင်တို့လည်းရှူတင်လိုက်ပါတယ်အစားရမိကက်ဆတင်နေကိုအောင်တို့ဆရာဆိုတော့အစောလိုင်းတွေကိုပြင်တာဆိုတော့အောင်တို့ဆရာကြတော့အစောတွေနောက်ကိုလိုက်ရတာပေါ့နော်ရှူတင်မှာကြတော့လေလူအမျိုးမျိုးနဲ့တွေ့ရတော့လေသူ့ရဲ့စိတ်အမျိုးမျိုးပေါ့နော်မိသမီးတယောက်ဆိုစိတ်တစ်မျိုးအဲအဲ့လိုလေးပေါ့မင်းသားတွေရောခေရမရှိဘူးအရန်ကောင်းကြတယ်ကိုကတော့ငကိုရရလေဟိုဘလိုခေါ်မလဲတိတ်ပြီးတော့ဟောလိုမျိုးမတုံ့ပြန်ဘူးပေါ့နော်အေးစစ်စစ်ပဲအော်ဟာလာသူကအဲ့လိုမျိုးခေရထားနေကိုကငကိုရှောင်ထွက်သွားလိုက်တယ်ထွက်ဆိုပြန်ဝါးချလိုက်တယ်အဲ့လိုမျိုးတို့သွားပြီးတခွန်းကိုတခွန်းတို့သွားပြီးပြောနေတော့ရှူတင်ပြတ်သွားမှာဆိုလို့ဂျန်ကတော့ဘယ်ဘာလို့မှမသိသေးဘူးအခုမှစဉ်းစားနေတော့မှကြုံရတယ်မင်္ဂလာဆောင်လေးနဲ့ခါကြရင်အများကြီးကြောင်ရပါဘောနော်ကိုကမင်္ဂလာဆောင် wedding industry မှာလောက်တာပို့များတော့ဆိုတော့လေဒါပေမဲ့ကိုရဲ့စိတ်ခံစားမှုကိုအလုံးမှာထည့်သွင်းလို့မရအောင်အောင်လို့ကြအောင်အောင်လို့လုပ်နေတဲ့အလုပ်ကအမှုပညာလုပ်ဆိုတော့လေအမှုပညာလုပ်ကတော့ကိုရဲ့စိတ်ထဲမှာဖြစ်ပေါ်နေတာအယူအိုက်ထဲကိုထည့်လိုက်လို့ရှိရင်ကိုလိမ့်တဲ့သူတို့သမီးတီးကိုရဲ့ emotion တဲ့အတိုင်းဖြစ်သွားပြီမှာမလှမှာဘာဖြစ်ပါမလဲအဲ့တော့ကိုကလေစိတ်ထဲမှာမျိုးတိတ်ပြီးတော့အိမ်ရောက်တော့မှကိုရဲ့မကျေနှံ့မှုကိုရဲ့တပည့်တွေရဲ့အဲဘယ်လိုခေါ်မလဲသူတို့ရေပေါ့နော်တခုခုမှားတဲ့အဖြစ်တွေကိုကိုအိမ်ရောက်မှပဲပြောတာအဲ့လိုပွဲထဲမှာတော့လုံးပြေလုံးထားမှရှိပါအောင်လုံးနဲ့ personal ခွဲထားပေမဲ့လေအခြေရောကိုနာမှာ तू ကလည်း hair style လေးဆိုတော့အရန်ကောင်းနေတယ်အရန်အစဉ်ပြေနေကိုနာမှာကိုမျက်စိရှေ့တွေမှာရှိနေရောလေ तू ကလည်းစလုံးတွေထုံးနေတော့ကိုမျက်စိရှေ့မှာတော့ကိုကစိတ်ချပြီးတော့ကောင်းနေတာပေါ့နော်ဝေးနေတော့တမျိုးတမျိုးဖြစ်သွားရင်ဖြစ်သွားမှာပေါ့ချစ်သူကရှိပါတယ် official hair style စီတူထုတ်ပါ။ ကျေးဇူးအများကြီးတင်ပါတယ်။မမအောင်တကူတကတိစားလေးမေးပေးတဲ့အတွက်ကိုကျေးဇူးအများကြီးတင်ပါတယ်လို့ပြောချင်ပါတယ်။